ຢູ່ໃສກໍຮັກຄືເກົ່າ. ຈະເອົາອັນນີ້ໃຫ້. ຢູ່ໃສກໍຮັກຄືເກົ່າ. ຈະເອົາອັນນີ້ໃຫ້. ເກີດອີ່ຫຍັງຂຶ້ນກັບອາອາຍ ຢືນກອດກັນຮ່ຳໄຫ້ ເໝືອນວ່າມີຄົນຈະໄປຈາກສຽງວິຫົກ. ກາບທັກທາຍສະບາຍດີ FC ທຸກໆທ່ານ FC ທຸກໆຄົນ ມາພົບມາພໍ້ກັບຂ້ອຍ ເຈເບົາລາວ. ຄລິບນີ້ພວກເຈົ້າເຫັນຫຼືຍັງ ຄລິບສັ້ນໆທີ່ເຈເບົາລາວເອົາມາຕິດໃສ່ກັບຄລິບຂອງເຈເບົາລາວ? ມັນເຫັນນ້ອງອາອາຍຢືນກອດກັນກັບຜູ້ຍິງຄົນໜຶ່ງເນາະ ແລ້ວກະເບິ່ງນ້ຳຕາຄືຈະໄຫຼ. ນ້ອງອຸກອັ່ງໃນມະໂນໄທ ຫຼືວ່າຄົນຄົນນີ້ເປັນຄົນທີ່ຈະຈາກໄປຈາກວົງສຽງວິຫົກນັ້ນຫຼືບໍ່ເນາະ? ດັ່ງທີ່ພວກເຮົາຮູ້ຈັກກັນດີ ນ້ອງອາອາຍເປັນຜູ້ໜຶ່ງແຫຼະ ທີ່ມີຊື່ມີສຽງ ແລະ ເປັນຜູ້ໜຶ່ງທີ່ມີຄົນຮັກຄົນຫອມ. ຕອນນ້ອງອາອາຍເຂົ້າມາຢູ່ໃນອົງກອນ ເຖິງແມ່ນວ່າຊື່ສຽງຂອງນ້ອງອາອາຍຈະດັງ ແຕ່ນ້ອງອາອາຍກໍໄດ້ຮັບຄວາມຮັກຄວາມແພງຈາກເອື້ອຍໆ ອ້າຍໆ ພາຍໃນວົງດຽວກັນ. ຖ້າບໍ່ມີກຳລັງອົກກຳລັງໃຈ ຖ້າບໍ່ມີເອື້ອຍໆ ອ້າຍໆ ດັ່ງກ່າວດູແລເອົາໃຈໃສ່ ນ້ອງອາອາຍກໍຄົງຢູ່ມາບໍ່ເຖິງປັດຈຸບັນນີ້. ຕົນເອງອາຍຸ 12 ປີ ເຂົ້າໄປຢູ່ໃນວົງການ ເຖິງວ່າຈະເກັ່ງ ຈະເລີດຈະຫຼູສ່ຳໃດ ຖ້າບໍ່ມີເອື້ອຍໆ ອ້າຍໆ ເປີດທາງໃຫ້ ບໍ່ມີຜູ້ໃຫຍ່ດູແລ ນ້ອງອາອາຍກໍບໍ່ສາມາດຢູ່ມາໄດ້ເຊັ່ນດຽວກັນ. ເຂົ້າໄປໃໝ່ກໍມີກຸ່ມນີ້ແຫຼະມາໃຫ້ກຳລັງອົກກຳລັງໃຈ ມາຖາມຂ່າວຖາມຄາວ ດູແລຮັກສາ ຢູ່ເຕັ້ນກິນເຂົ້າກິນນ້ຳເປັນແນວໃດ ແນະນຳການຢູ່ໃນວົງໝໍລຳ ເຈົ້າຕ້ອງເຮັດແນວນີ້ ເຈົ້າຕ້ອງໄປແນວນັ້ນ. ມັນກໍເລີຍສ້າງໃຫ້ມີຄວາມຜູກພັນລະຫວ່າງອາອາຍກັບທີມງານ. ແລ້ວລະດູການນີ້ ເຖິງແມ່ນວ່າຄົນອາດຈະບໍ່ລົງຫຼາຍເນາະ ຫຼືວ່າຄົນນີ້ລາວລົງໄປຕັ້ງແຕ່ປີກາຍບໍ່ ຫຼືວ່າຫາກໍລົງ ແລ້ວກັບມາຢ້ຽມຢາມຖາມຂ່າວນ້ອງອາອາຍຫຼືບໍ່ ມັນຈຶ່ງກໍ່ໃຫ້ເກີດພາບບັນຍາກາດໂຕນີ້ ທ່ານຜູ້ຊົມ. ເບິ່ງສີໜ້າຄ່າຕາຂອງອາອາຍແລ້ວກໍຄືນ້ຳຕາຄໍເບົ້າ. ແລ້ວເອື້ອຍກໍມາເວົ້າວ່າບໍ່ໜີໄປໃສດອກ ກໍຈະຢູ່ແບບໃກ້ໆນີ້ແຫຼະ ແນ່ ຢູ່ແບບໃກ້ໆ. ນັ້ນໝາຍຄວາມວ່າຄົນຄົນນີ້ໜ້າຈະລາລົງຈາກສຽງວິຫົກເນາະ. ຄົນຄົນນີ້ເພິ່ນຂຽນວ່າ ພີ່ປຣິມ ວ່າຊັ້ນ ແວະມາຫານ້ອງ ຢູ່ໄຫນກໍຮັກເໝືອນເດີມ. ອາດຈະລາລົງແຕ່ປີກາຍຫຼືບໍ່ ທ່ານຜູ້ຊົມ ເພາະເຈເບົາລາວບໍ່ໄດ້ຕິດຕາມໃຜ ນອກຈາກສີ່ໜ້າຫ້າຄົນນີ້ຢູ່ທາງສຽງວິຫົກເນາະ. ຄວາມຮູ້ສຶກຜູກພັນ ວ່າຊັ້ນເດ ສະເໝີ ຢູ່ໄຫນກໍຮັກ ອະນາຄົດທຸກຄົນ ຝັນໃຫ້ໄກ ໄປໃຫ້ເຖິງ ວ່າຊັ້ນ ທ່ານຜູ້ຊົມ. ແລ້ວມາເບິ່ງຄຳຄິດຄຳເຫັນເບິ່ງດູ ເຂົາເຈົ້າຄຳຄິດຄຳເຫັນແນວໃດເນາະ. ຄົງຄິດເຖິງ ກໍເລີຍ ຕຶກ ໜ້າຮັກທີ່ສຸດ ວ່າຊັ້ນເດ. ນ້ອງຍ້າຍໄປຢູ່ວົງອື່ນເລີຄະ? ໂອ້ ອັນນີ້ໜ້າກະຫາກະຍ້າຍ ທ່ານຜູ້ຊົມ. ອີຫຼ້າ ເພິ່ນຄືຊິຄິດຮອດພີ່ປຣິມຫຼາຍຄັກ ໜ້າຮັກສຸດໆ ວ່າຊັ້ນເດ. ໄປໄຫນຄະ? ນ້ອງໄປເປັນນາງເອກສຽງສະກິດໃຈ. ໂອ້ຍ ສຽງສະກິດໃຈຄືວົງໃໝ່ນັ້ນເອງ ທ່ານຜູ້ຊົມເນາະ. ຄົນນີ້ບອກວ່າ ແມ່ໆກະຄິດຮອດນະ ລູກນ້ອງປຣິມ. ລາລົງແບບຕະເມາະແຕະແມະ ປິດລະດູການແລ້ວລາລົງ ກະລົງແບບຖືກກົດຖືກເກນ ມາຄອບລາ ໄປລາມາຄອບ. ດັ່ງທີ່ບອສນົກເຄີຍເວົ້າວ່າ ໄປແລ້ວ ຄັນຖ້າວ່າມັນບໍ່ເປັນດັ່ງໃຈ ກະສາມາດກັບຄືນມາໄດ້ຢູ່ທີ່ສຽງວິຫົກ. ໜ້າຈະເປັນຄົນຄົນນີ້ນີ້ແຫຼະເນາະ. ພີ່ປິມໜ້າຮັກມາກ ເຕີບໂຕໂດ່ງດັງມາດ້ວຍກັນ ແລ້ວມາແຍກວົງ ພີ່ກໍຄົງຄິດເຖິງນ້ອງຄ່ະ. ນ້ອງໄມ່ຢູ່ສຽງວິຫົກແລ້ວເລີ? ໂອ້ ອັນນີ້ຫາກໍລາລົງໃໝ່ໆໝາດໆຫັ້ນລະ. ພີ່ສາວນ້ອງສາວໜ້າຮັກມາກຄ່ະ. ນາງຄົງຄິດເຖິງພີ່ມາກ. ເອົາຈັກສອງສາມຄອມເມັນກໍແລ້ວກັນເນາະ. ໝົດເທົ່ານັ້ນທ່ານຜູ້ຊົມ. ສະຫຼຸບແລ້ວຄົນຄົນນີ້ລາລົງຈາກສຽງວິຫົກເປັນທີ່ຮຽບຮ້ອຍໃນລະດູການນີ້ນີ້ເອງ. ເພິ່ນລາລົງເພື່ອຈະໄປຂຶ້ນກັບວົງໃໝ່. ເນາະ. ຂ້ອຍກໍບໍ່ຮູ້ຄືກັນວ່າທາງວົງສຽງວິຫົກນີ້ມີການເຊັນສັນຍານຳສິນລະປິນຫຼືບໍ່. ຄັນຖ້າມີການເຊັນສັນຍາ ຖ້າເຂົາມາລາລົງກໍເປັນສິດຂອງວົງ ສາມາດໃຫ້ເຂົາລາລົງ ຫຼືບໍ່ໃຫ້ເຂົາລາລົງ ກໍແລ້ວແຕ່ສິດຂອງວົງ. ແຕ່ສ່ວນໃຫຍ່ຄັນກໍລະນີວ່າໄປລາມາໄຫວ້ ເຖິງວ່າມັນຕິດຄາສັນຍາ ແຕ່ເຂົາກໍປ່ອຍ. ເພາະວ່າຫຍັງ? ເພາະວ່າເຮົາຢູ່ນຳກັນມານີ້ ຢູ່ແບບພີ່ແບບນ້ອງ ບໍ່ໄດ້ວ່າຢູ່ແບບຫົວໜ້າວົງ ບໍ່ໄດ້ຢູ່ແບບນັກທຸລະກິດ. ເພາະສະນັ້ນແລ້ວ ການທີ່ມາລາລົງແລ້ວໃຊ້ເຫດໃຊ້ຜົນ ທາງຫົວໜ້າວົງເຂົາກໍບໍ່ຂັດຂວາງ ບໍ່ຂັດຂ້ອງໝອງໃຈເນາະ ບໍ່ຂັດຂ້ອງໝອງໃຈ. ມີຜູ້ໃໝ່ເຂົ້າມາກໍມີຜູ້ເກົ່າລາລົງ. ອັນນີ້ຄືເຫດການສົດໆ ໃໝ່ໆ ສົດໆ ຂອງສຽງວິຫົກເນາະ ແລະ ຜູ້ທີ່ເຂົາຈະມາບອກລາ ນອກຈາກບອດນົກ ບອດນຸແລ້ວ ກໍຍັງມີອີກຄົນໜຶ່ງທີ່ສຳຄັນທີ່ສຸດໃນຊ່ວງເວລາທີ່ເຂົາຢູ່ສຽງວິຫົກ ແລະ ກໍ່ໃຫ້ເກີດ ເຂົາເອີ້ນວ່າເປັນເພັດເມັດງາມ ຫຼືວ່າເປັນກ່ອງດວງໃຈ ເປັນສູນລວມໃຈ ໃຫ້ຄົນສຽງວິຫົກຮັກຫອມກັນ ນັ້ນກໍຄືນ້ອງອະອາຍ ເຂົາຈະບໍ່ພາດ. ຕໍ່ນີ້ໄປອາດຈະໄດ້ແຍກທາງກັນແບບຖາວອນເນາະ ໂອກາດທີ່ຈະມາພົບກັນນີ້ກໍ 99% ຄືບໍ່ໄດ້ມາພົບກັນຢູ່ແລ້ວ ຖ້າບໍ່ມີວຽກສຳຄັນໜັກໜາສາກັນ. ເພາະສະນັ້ນແລ້ວຈຶ່ງຖືໂອກາດນີ້ມາຂໍລາລົງຈາກບອດນ້ອຍອີກຄັ້ງໜຶ່ງ. ບອດນ້ອຍອະອາຍ ກອດບໍ່ປ່ອຍ ກອດບໍ່ວາງ ນ້ຳຕາຊຶມນ້ຳຕາເສົ້າ ພູດຫຍັງບໍ່ອອກ ເວົ້າຫຍັງບໍ່ໄດ້. ມີແຕ່ເອື້ອຍປຣິມເພິ່ນເວົ້າແລ້ວກໍປອບໃຈບອດນ້ອຍ ຫຼືວ່າປອບໃຈນ້ອງສາວ ກໍຄືນ້ອງອະອາຍນັ້ນເອງ. ທຸກຄົນກໍເຫັນຄລິບນີ້ແລ້ວກໍຄົງຈະນ້ຳຕາໄຫຼ ຄິດໄປນຳບອດນ້ອຍອະອາຍ ອາຍຸສ່ຳນີ້ຕ້ອງມາຮູ້ເລື່ອງລາວທີ່ມັນກະທົບຕໍ່ຈິດໃຈ, ແຕ່ວ່າມັນກໍເປັນຜົນດີໃນອະນາຄົດ. ບໍ່ແມ່ນວ່າກະທົບຈິດໃຈແລ້ວເຮັດໃຫ້ເພິ່ນອ່ອນແອ, ຍິ່ງເຈີບັນຫາ ຍິ່ງຈະເຮັດໃຫ້ຈິດໃຈອະອາຍເຂັ້ມແຂງ ເຂັ້ມແຂງຂຶ້ນກວ່າເກົ່າ ທ່ານຜູ້ຊົມເອີຍເນາະ. ອັນນີ້ຄືການເຄື່ອນໄຫວລ່າສຸດຂອງນ້ອງອະອາຍກໍແລ້ວກັນ. ຂໍໃຫ້ຜູ້ຢູ່ກໍມີໂຊກ ມີໄຊ ຜູ້ໄປກໍມີໂຊກກໍແລ້ວກັນ. ໄປເຕີບໃຫຍ່ໃຫຍ່ໂຕໂດ່ງດັງກວ່າຢູ່ບ່ອນເກົ່າ ທ່ານຜູ້ຊົມເນາະ. ຄົນເຮົານະ ເຮົາຄິດວ່າເຮົາຢູ່ນີ້ມັນດີແລ້ວ ມັນຄັກແລ້ວ, ແຕ່ຖ້າວ່າເຮົາບໍ່ຍອມກ້າວຂາອອກຈາກຈຸດນີ້ໄປ ເຮົາກໍບໍ່ຮູ້ວ່າຈຸດນັ້ນມັນດີຫຼືບໍ່ດີ. ເພາະສະນັ້ນເຮົາຈະມາຢູ່ຈຸດເກົ່າ ແລ້ວເຮົາຄາດເດົາເອົາໄວ້ວ່າ ໂອ້ ໄປມັນຄົງຈະບໍ່ດີ ມັນຄົງຈະບໍ່ດີ. ຄົນສ່ວນໃຫຍ່ຄິດດ້ານລົບ, ຖ້າກູອອກຈາກນີ້ມັນຄົງຈະບໍ່ດີກວ່າເກົ່າ ມັນຄົງຈະບໍ່ດີກວ່າເກົ່າ. ໜ້ອຍຄົນທີ່ຈະຄິດວ່າ ກູອອກຈາກນີ້ມັນຕ້ອງດີກວ່າເກົ່າ, ໜ້ອຍທີ່ສຸດ. ເພາະສະນັ້ນແລ້ວ ເອົ້າ ມັນຈະເປັນແນວໃດຕໍ່ ເຮົາຕ້ອງມາຕິດຕາມກັນຕອນຕໍ່ໄປກໍແລ້ວກັນ. ໃຜມີຄຳຕຳໜິຕິຊົມ ຄຳຄິດຄຳເຫັນຄືແນວໃດ ສົ່ງຂ່າວມາໃຕ້ຄອມເມັນ. ພົບກັນໃໝ່ໃນຄລິບໜ້າ. ສຳລັບຄລິບນີ້ ສະບາຍດີ.